ଆଜି ଆମେ ଷ୍ଟାର୍ଟ କର୍ମା 8 କ୍ଲାସ୍ ମ୍ୟାଥ୍‌ର ଅନୁଶୀଳନୀ 3C, ଯୋଗଫଳ ନିର୍ଣ୍ଣୟ କର, ବିଯୋଗଫଳ ଏଇଟା ଆମେ କରି ସାରିଛୁଁ। ତ ଆଜି ଆମେ ଗୁଣଫଳର ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ କ୍ୱେଶ୍ଚନ ଆମର ଦିଆହେଇଛେ, ଶୂନ୍ୟସ୍ଥାନ ପୂରଣ କର। ତ ଆମେ କ୍ୱେଶ୍ଚନ ଗୁଟେ ଗୁଟେ କରି ସଲଭ୍ କର୍ମା। 3 ଇଣ୍ଟୁ 5x। ତ ଏଇଟା କେତେ ହେବା ଆମର? 3 କେ ଆଉ 5 କେ ଆମେ କାଣା କରମା? ସଂଖ୍ୟା ମାନକୁ ଗୁଣନ କରିମା। ଦେଖ, ଇତାର ସାଙ୍ଗେ କୌଣସି ଅଜ୍ଞାତ ରାଶି ବା ଚଲ ରାଶି ନାଇନ 3 ସାଙ୍ଗେ, ଖାଲି 5ର ସାଙ୍ଗେ ଅଛେ। ତ କାଣା ହେଇଯିବା? 3 ଓ 5 କାଣା ହେଇଯିବା? ଗୁଣନ ହେଇଯିବେ। 3 ପଞ୍ଚା କେତେ? 15, 15। ଆମେ ଇନୁ ଲେଖିଦେମା 15, ଆଉର ଇନୁ ଗୁଟେ x ଅଛେ, ତ ଇନୁ x ହେଇଯିବା, ହେଲା, 15x। ତାରପରେ ଦିଆ ହେଇଛେ 3x square into 2x square। ତ କାଣା କର୍ମା ଆମେ? 3 ଓ 2 କେ ଇଣ୍ଟୁ କରିନେମା। 3 ଦୁଣେ କେତେ? 6। 6 ଆଉର x square, x square କେନ୍ତା ହେସି ଦେଖ, ଯେତେବେଲେ ଆମେ ଗୁଟେ ଚଲ ରାଶି ସାଙ୍ଗେ ଆଉ ଗୁଟେ ଚଲ ରାଶି କେ ଗୁଣନ କରସୁଁ, ତାର ଘାତ ମାନେ କାଣା ହେସନ୍? ଯୋଗ ହେଇଯାଏସନ୍। ଯେହେତୁ x ର ଉପରେ କିଛି ନାଇନ, ବେଲେ 1 ଅଛି, ତ ଇନୁ ଆମେ କାଣା କର୍ମା? x ଲେଖିନେମା, ଇ ଘାତ ମାନେ କାଣା ହେଇଯିବେ? ଯୋଗ ହେଇଯିବେ। ତ କେତେ ହେଇଯିବେ? x square. x into x ଯେତେବେଲେ ଆମେ କରସୁଁ, କାଣା ପାଏମା? x square. ହେନ୍ତା ଯେତେବେଲେ ଆମେ x square into x square କର୍ମା, x ଆମର ରହିଯିବା, ଆଉ ଘାତ ମାନେ କାଣା ହେଇଯିବେ? ଯୋଗ ହେଇଯିବେ। ତ କାଣା ହେଇଯିବେ? x4। ଯଦି ଆମେ x ସାଙ୍ଗେ x square କେ ଗୁଣନ କରିଛୁ, ତ କାଣା ହେଇଯିବା? ଇତାର ଉପରେ କିଛି ନାଇନ, ତ ଇତାର ଉପରେ କେତେ ଅଛି? 1 ଅଛି। ତ x ତ ଆମେ ଲେଖିନେମା, 1 ସାଙ୍ଗେ 2 ଆମର କାଣା ହେଇଯିବା? ଯୋଗ ହେଇଯିବା। ଗୁଣନ ଥିଲେ ଯୋଗ ହେଇଯାଏସି ଘାତ ମାନେ। ତ କାଣା ହେଇଗଲା? x cube ହେଇଗଲା। ଯଦି ମୁଁ x